ຢູ່ກັບລົມຫາຍໃຈໄດ້ເມື່ອໄຫຼ່ນັ້ນແຫຼະ ນັ້ນແຫຼະຄືວິມຸດ. ຢູ່ກັບລົມຫາຍໃຈໄດ້ 5 ນາທີ ວິມຸດເກີດຂຶ້ນ 5 ນາທີ. ເຮົາຈະແຍກອອກມາຈາກສົມມຸດ. ຢູ່ກັບລົມໄດ້ເມື່ອໄຫຼ່ນັ້ນແຫຼະ ເອົາສະຕິມາແນບກັບລົມໄດ້ 5 ນາທີ ວິມຸດເກີດຂຶ້ນ 5 ນາທີ. ສົມມຸດກັບວິມຸດມັນຈະແຍກອອກ ຄືຄຳວ່າແຍກຮູບແຍກນາມ. ໄອ້ຄວາມຄິດກໍຈະຜຸດຜ່ານ ຜຸດຜ່ານ ນັ້ນແຫຼະຄືສົມມຸດສະແດງອາການໃຫ້ເຮົາເຫັນ. ວິມຸດກໍຈະຢູ່ຝັ່ງນີ້ ຄືຜູ້ຮູ້ ນັ້ນແຫຼະຄືວິມຸດ. ນີ້ມັນກໍຈະມອງດູກັນເນ່ຍ ຜູ້ຮູ້ກັບຜູ້ຖືກຮູ້ ຫຼືວິມຸດກັບສົມມຸດ ກໍວ່າໄດ້ເນາະ. ນີ້ ວັນນີ້ກໍພໍແລ້ວມັ້ງເນາະ. ສ່ວນໃຄຈະສະແດງບໍລິສຸດກໍຫຼັງໄມແລ້ວກັນເນາະ. ຂໍສາທຸການ.